གནས་ཚུལ་གཟིགས་མཁན་ལྷན་རྒྱས་ལ་ཇུ་ལེ། གནས་ཚུལ་ཀུན་དང་མཉམ་པོ་ང་ཀུན་གཟིགས་སྒྲོལ་མ། ལོག་ས་བྷའི་འདེམས་བསྐོའི་ཁག་བཞི་པའི་ནང་ང་ཡུལ་ལི་རྒྱལ་ཁག་དགུ་དང་འོས་མངའ་སྡེ་གཅིག་གི་ནང་ང་སྲུང་སྐྱོབ་པའི་གྲ་སྒྲིག་དམ་པོ་དང་མཉམ་པོ་འདེམས་བསྐོ་ཆེན་ཞིག་བཏང་ནོག། འི་ཁག་གི་ནང་ང་ཨན་དྷྲ་པར་དེཤ་སི་ཀོ་ན་25། ཏེ་ལིང་ག་ནའི་17། ཨུ་ཏར་པར་དེཤ་སི་13། མ་ཧཱ་རཱཤ་ཊྲའི་11། མ་དྷྱ་པར་དེཤ་དང་ནུབ་ཕྱོགས་བེང་གོལ་ལི་8། བི་ཧར་རི་ཀོ་ན་ལྔ། ཇར་ཁན་དང་ཨོ་ཌི་ཤའི་ཀོ་ན་བཞི་བཞི་དང་ཇམ་མུ་ཁ་ཤུ་ལི་ཀོ་ན་གཅིག་སྟེ་བསྡོམས་སུ་ལོག་ས་བྷའི་ཀོ་ན་96གི་ཕིའ་འདེམས་བསྐོ་ཆེན་ཞིག་བཏང་ངེ་ནོག། ཏེ་ན་ཙོགས་ལ་ཨན་དྷྲ་པར་དེཤ་ནང་ང་ལོག་ས་བྷའི་འདེམས་བསྐོ་དང་མཉམ་པོ་རྒྱལ་ཁག་གི་ཁྲིམས་བཟོ་ཚོགས་པའི་ཕིའང་འདེམས་བསྐོ་ཆེན་ཞིག་བཏང་ངེ་ནོག། རྒྱལ་ཁག་ནང་ང་ཁྲིམས་བཟོ་ཚོགས་པའི་ཀོ་ན་175འི་ཕིའ་བསྡོམས་སུ་རེ་ལྟོས་པ་2387་འདེམས་བསྐོའི་འགྲན་བསྡུར་ལ་བཞེངས་ཏེ་ཡོད་དེ་ནོག། ཕྱོགས་གཞན་ཞིག་ནེ་ལོག་ས་བྷའི་འདེམས་བསྐོའི་ལག་ལུས་སི་ཀོ་ན་གུན་ནི་ཕིའ་སྲིད་ཇུས་སི་སྡེ་འགོ་སྐྱོང་གུན་ནི་ལས་འགུལ་ཤུགས་ཅན་དང་མཉམ་པོ་ཧྲུལ་ལེན་ཞིག་བཏང་ནོག། བྷ་ར་ཏི་ཡ་ཇན་ཏ་པར་ཊིའི་འགོ་སྐྱོང་རྒན་པ་དང་སྲིད་བློན་ན་རེན་དྲ་མོ་དིས་དེ་རིང་བི་ཧར་རི་ནང་ང་འདེམས་བསྐོའི་མི་མང་ཚོགས་པ་སོ་སོའ་གསུང་བཤད་སལ་ལེན་ཞིག་བཏང་ནོག། विलास जी सामाजिक न्याय के सच्चे साधक थे और हाजीपुर के प्रति उनका लगाव, हाजीपुर के प्रति उनका समर्पण, ये हमेशा हमेशा याद रहेगा। हाजीपुर के लिए उनके सपनों को पूरा करने के लिए हम सब संकल्पबद्ध हैं। साथियों, 4 जून बहुत दूर नहीं है। 4 जून को सुबह के इस समय सबकी नजर टीवी पर होगी, रेडियो पर होगी, सोशल मीडिया खंगालते होंगे और आप जो आशीर्वाद दे रहे हैं, वो 4 जून को एक के बाद एक भाजपा एनडीए के विजय की ओर आगे बढ़ता जाएगा। ཇམ་མུ་ཀ་ཤམིར་དང་ལ་དྭགས་གཞུང་ང་ཟེ་ཁྲིམས་དཔོན་ཆེན་མོ་ཨེམ་ཀོ་ཊེ་ཤྭར་སིང་ངི་ལམ་སྟོན་ནང་བཞིན་ལ་དྭགས་ལི་གལ་སར་བིས་ཨོ་ཐོ་རི་ཊི་ཕྱོགས་ནེ་མདང་ཡུ་ཊི་ལ་དྭགས་ཀྱི་ནང་ང་ནེ་ཤ་ནལ་ལོག་ཨ་དཱ་ལད་ཐེངས་གཉིས་པ་གྲ་སྒྲིག་ཅོ་ཨ་མཛད་དེ་འི་རིང་ལ་བེངཀ་རི་ཀ་བ་རི་དང་ཅེཀ་བའུནས་ཀེ་སེས་ཐེ་ཏེ་བསྡོམས་ཤག་469་ལེན་ཏེ་ཨིན་ནོག། ཡང་ཁྲིམས་ལ་མཁས་པ་གུན་ནི་བེན་ཆ་དགུ་བཙུགས་ས་མཛད་དེ་བསྡོམས་ཤག་276་ཏེན་ནེ་ཀ་སེལ་ཏེ་ནོག། ཨིན་ན་ཏུས་ལ་ལ་དྭགས་ལི་གལ་སར་བིས་ཨོ་ཐོ་རི་ཊི་མེམ་བར་སེ་ཀེ་ཊ་རི་དཔལ་ལྡན་བཟང་མོའི་ནེ་ཤ་ནལ་ལོག་ཨ་དཱ་ལད་ཐེངས་གཉིས་པ་དྲང་པོ་ལུས་བཅུག་ཅེས་སི་ནང་ང་ཌིས་ཊྲིཀ་ལི་གལ་སར་བིས་ཨོ་ཐོ་རི་ཊི་ཁྲི་པ་སོགས་པའི་ཁྲིམས་རྩོད་པ་དང་ལས་བྱེད་པ་གུན་ནི་རོགས་འབྲེལ་མཐར་འཁྱོལ་མཛད་ཅེས་པོ་བསྟོད་ད་མཛད་དེ་ནོག། ཕྱི་ལོ་2024་CBSE་འཛིན་གྲྭ་12པའི་རྒྱུགས་སི་གྲུབ་འབྲས་གུན་བིངས་ཏེ་ཨིན་ནོག། ཡང་སློབ་ཕྲུག་བརྒྱ་ཐོག་ནེ་87་ལྷག་ཙམ་རྒྱུགས་སི་ནང་ང་དྲང་པོ་ལུས་ཏེ་ནོག། འདི་ལན་ཡང་ལན་ཅིག་བུ་ཚ་གུན་ནི་སང་བུ་མོ་སློབ་ཕྲུག་གུན་ནི་གྲུབ་འབྲས་མང་ང་རྒྱལ་ལ་བིངས་ཏེ་ནོག། མོ་ར་ཝན་མི་ཤན་སློབ་གྲྭའི་ནང་ང་ལ་དྭགས་ཉིན་མོ་རྩིས་ཏེ་ཨིན་ནོག། ལ་དྭགས་སི་ཤེས་རིག་ལུགས་སྲོལ་དང་སྔན་སྔོན་མའི་ཅ་ལག་སྣ་ཚོགས་ཤིག་འགྲེམས་སྟོན་བརྒྱུད་དེ་སློབ་ཕྲུག་གུན་ལ་གཟིགས་ར་ཕུལ་ཏེ་ནོག། དེ་རིང་ང་ཞའི་མོ་ར་ཝན་མི་ཤན་སྐུལ་ལི་ཏེ་ནེ་ལ་དྭགས་སི་ཧ་ལ་ཡ་ནི་ལ་དྭགས་ཉིན་མོ་ཨིན། ད་ཨིན་ན་ཏེ་ནེ་ང་ཞའི་ཅ་ལག་ང་ནི་རྙིང་པ་མ་མང་པོ་ཞིག་ཡོད་ཧ་ལ། ང་ཞའི་ཨི་ཅོ་ཅེས་སི་དམིགས་ཡུལ་ངོ་མ་ཁོ་རང་ཏེ་ནེ་མདང་དེ་རིང་ང་ཏང་གཞོན་སྐྱེས་སྐུལ་ལ་ཏེ་ང་ཏི་ལ་དྭགས་སི་ཤེས་རིག་དང་ལམ་ལུགས་སྲོལ་ཧ་ལ་ཏེ་ཟ་ནེ་ང་ཏང་གོས་ལག་ཅིག་གོ་ནེ་ཏེ་ཚང་མ་ཏེ་ནེ་ངོ་སྤྲོད་ཅེས་སི་ཏེ་ང་ཞའི་ཨི་ལས་ཀ་སི། ཨིན་ཌི་ཡན་པི་རི་མི་ཡར་ལིག་གི་ནང་ང་དེ་རིང་ཕི་ཏོག་ཆུ་ཚོད་7:30་ཀ་གུ་ཇ་རཱཏ་ཊའི་ཊན་སི་དང་ཀོལ་ཀ་ཏ་ནའིཊ་རའི་ཌརས་གཉིས་ཀའི་བར་ལ་ཨཧ་མ་དཱ་བཱད་དི་ན་རེན་དྲ་མོ་དི་སི་ཊེ་ཌི་ཡམ་མི་ཀ་འགྲན་བསྡུར་རྩེ་ཅེས་ཨིན་ནོག། མདང་སེ་ཀན་འགྲན་བསྡུར་རི་ནང་ང་རོ་ཡལ་ཆེ་ལེན་ཇརས་བེང་ལོར་རི་ཌེལ་ལི་ཀེ་པི་ཊལས་ལ་རན་ 47ནེ་ཕམ་བཀལ་ཏེ་ཨིན་ནོག། ཡང་ཅེན་ནའི་སུ་པར་ཀིང་སི་ར་ཇི་སི་ཐན་རོ་ཡལ་ལ་ཝི་ཀེཊ་5ནེ་ཕམ་བཀལ་ཏེ་ནོག། ཨིན་ན་དང་མཉམ་པོ་གནས་ཚུལ་ཐོན། ཇུ་ལེ།